Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་དེ་ནས་ཡང་མཚམས་རིང་མོའི་རྟིང་ན་དེ་རིང་བརྙན་ཐུང་ཅིག་ཁུར་རེ་ངེད་ཅག་ལ་སྤྱན་ལམ་སྙན་ལམ་མ་ཕུལ་ཆ་སི་སྐབས་ཐོབ། དེ་ནས་དེ་རིང་ང་མ་ཁག་ཅན་ང་ཏང་སྔན་མའི་དགོན་པ་དགོན་རྙིང་ངུ་ནི་ལྷ་བྲིས་སི་ཀ་ན་བཞུགས་མཁན། ཡང་སངས་རྒྱས་ཀྱི་གསུང་རབ་ན་ཕིངས་སེ་རི་མོ་ཨ་བཀོད་དེ་ཁེན་ན་ལྷ་བྲིས་སི་ཚུལ་ལ་ཁེན་ན་བཞུགས་མཁན། ནི་དེ་ནས་ང་ཏང་མ་ཁག་ཅན་ལྷ་བྲིས་སི་སྐོར་ཅིག་ཡ་ངེད་ཅག་ལ་ང་རང་ཧ་གོ་མཁན་ཅིག་བསམ་མཁན་ཅིག་ཞུ་ཡིན་བསམ་སེ་ཨི་ཀ་མཇལ་ཡིན། དེ་བོ་ཅི་ཡིན་ཟེར་ན། དེ་ནས་ང་ཏང་མི་མཐུན་གཡུལ་རྒྱལ་གསུམ། མི་མཐུན་གཡུལ་རྒྱལ་གསུམ། ཀ་བོ་ལ་ཁེན་ན་ང་ཏང་ཨིང་ལིཤ་ན་ཊྲན་སི་ལེ་ཤན་ཅོ་ན། The Three Victorious Beasts ཞུ་རུག་ཡིན་ན་ལེ། ཡོད་པ་ད་ཨི་མི་མཐུན་གཡུལ་རྒྱལ་གསུམ་པོ་ཅི་ནོག་ཞུ་ན། མི་མཐུན་ཟེར་ན་ང་ཏང་ཚང་མ་མཁྱེན་མཁྱེན་པ་ནོག་མ་མཐུན་མཁན། ཡིན་ན་ཟོ་རང་བཞིན་ནི་ལྟ་སེ་ཁྱོང་ན་ཁེན་ན་མི་མཐུན་ཅེས། གཅིག་པོ་ན་གཅིག་པོ་མི་མཐུན་ཅེས། སོ་སོ། དེ་ནས་ང་ཏང་ཨ་པོ་ཟིཊ་ཞུ་ཆ་མེད་ན་ཨ་པོ་ཟིཊ། གཡུལ་རྒྱལ་གསུམ་ཞུ་ན་དེ་ཨ་པོ་ཟིཊ་གཉིས་ཀ་ཐུག་ནས་ཁེན་ན་དེ་ནས་གཡུལ་རྒྱལ་ལ་འགྱུར་ཅེས། བཀྲ་ཤིས་པོ་འགྱུར་ཅེས། ཡིན་ན་མ་མཐུན་པ་གཉིས་ཐུག་ནས་ཁེན་ན་དེ་ནས་ང་ཏང་ཞི་བདེ་ཡོང་ཅེས་ནང་སྐྱིད་པོ་ཡོང་ཅེས་ནང་དེ་གནས་ལུགས་པོ་ལ་ཁེན་ན་ང་ཏང་མི་མཐུན་གཡུལ་རྒྱལ་གསུམ་ཞུ་རུག་ཧ་ལེ། ད་དེ་མི་མཐུན་གཡུལ་རྒྱལ་གསུམ་ཅི་ཡ་ཞུ་སེ་ནོག་ཟེར་ན། ཡིན་ན་ཁེན་ན་ཨི་ལྷ་བྲིས་ཤིག་ཡོང་ང་ནོག་ང་ཏང་དགོན་པའི་སྔན་མའི་ལྷ་ཁང་ཅིག་ག་རུ་མཇལ་ལ་སྐྱོད་ནང་། དེ་ནས་ལྷ་བྲིས་མ་མང་པོ་ཡོད་དེ་ནོག་ཧ་ལེ། དེ་ལྷ་བྲིས་པའི་ནང་ཁེན་ན་ང་ཏང་ཞུན་དག་ཅོས་སེ་དེ་ནས་གཟིགས་ན། དེ་ནས་དེ་ལྷ་བྲིས་ངོ་ནི་དོན་དག་ཅི་ནོག་དེ་ཧ་གོ་ཅེས་སི་བརྩོན་འགྲུས་ཅོ་ན། དེ་ནས་ཡིན་ན་ཁེན་ན་སངས་རྒྱས་སི་གསུང་རབ་ན་ཕིང་ང་མཛད་དེ། དེ་རི་མོ་ཨ་བཀོད་དེ། དེ་ནས་ང་ཏང་མ་བསླབ་བྱ་བཟང་པོ་རེ་མ་ན། ང་ཏི་མི་ཚེ་ན་བདེན་པའི་དེ་ནས་འགྱུར་བ་ཐེབས་ཐུབ་ཅེས་སི། དེ་ནས་བསླབ་བྱ་བཟང་པོ་རེ་ཡོད་དེ་ནོག་ལེ། དཔེར་ན་ང་ཏང་ཀ་དགོན་པའི་ཀ་སྐྱོད་ན་ལ་དྭགས་ལ་ཡིན་ནང་དཔེར་ན་ང་ཏང་སྲིད་པ་འཁོར་ལོ་ཟེར་ར་ཙོགས། ཡ་དེ་ན་ཙོགས་ལ་ཁེན་ན་མཐུན་པ་སྤུན་བཞི་ཟེར་ར་ཙོགས། དེ་ན་ཙོགས་ལ་མཁན་སློབ་ཆོས་གསུམ་ཞུ་བ་ཙོགས། དེ་ན་ཙོགས་ལ་ང་ཏང་ཁེན་ན་ཚེ་རིང་དྲུག་འཁོར་ཞུ་བ་ཙོགས། དེ་ན་ཙོགས་ལ་ང་ཏང་བཀྲ་ཤིས་རྟགས་བརྒྱད་ཞུ་བ་ཙོགས། དེ་ཙོགས་སི་ཁེན་ན་དེ་ནས་ལྷ་བྲིས་སི་ཀ་ཁེན་ན་རི་མོ་ཨ་བཀོད་དེ་སངས་རྒྱས་སི་གསུང་ནང་བཞིན་ནི་དེ་ནས་ང་ཏང་བསླབ་བྱ་བཟང་པོ་རེ་མཇལ་རྒྱུ་ཡོད་དེ་ནོག་ཡིན་ནང་ཨི་མི་མཐུན་གཡུལ་རྒྱལ་གསུམ་པོ་ཁེན་ན་ང་ཏང་ལ་དྭགས་ལ་མ་དཀོན་མེད་མེ་ནེ་མ་ན་མཇལ་ཅེས་མི་འདུག་ང་ལ་དྭགས་སི་དགོན་པ་ཚང་མ་མཇལ་ལེ་ནོག་དཔེར་ན། མ་ཨི་ཏུག་ཡོང་ང་མི་འདུག་ལ་དྭགས་སི་དགོན་པ་དགོན་རྙིང་ངུ་ནི་ན་ཨི་མི་མཐུན་གཡུལ་རྒྱལ་གསུམ་མི་ལྷ་བྲིས་ཤིག་ཡོད་དམ་མེད་ཟེར་མཁན་པོ་ང་ཨི་ཏུག་ཡོང་ང་མི་འདུག་ཡིན་ནང་བུ་ཊཱན་ངུན་ཡང་ཨ་རུ་ན་ཅལ་ལའང་ཁེན་ན་སྔན་མའི་དགོན་རྙིང་ངུ་ནི་ན་ཨི་མི་མཐུན་གཡུལ་རྒྱལ་གསུམ་མི་དེ་ནས་ང་ཏང་ལྷ་བྲིས་སི་ཀ་མཇལ་རྒྱུ་འདུག་བ་ལེ། མ་མང་པོ་མཇལ་རྒྱུ་འདུག་དེ་ནས་ཨི་མི་མཐུན་གཡུལ་རྒྱལ་གསུམ་མི་བོ་ཡིན་ན་ཁེན་ན་ང་ཏང་སངས་རྒྱས་སི་གསུང་རབ་ན་ཕིངས་སེ་ཁྱོང་མཁན་ནི་བསླབ་བྱ་བཟང་པོ་རེ་ཁེན་ན་ག་ཟུག་ཞིག་འདུག་ཟེར་ན། མདང་དེ་རིང་དུས་ལ་འཇིག་རྟེན་གང་མེད་ན། དེ་ནས་མི་མཐུན་པ་ནང་མར་འཁྲུག་པ་འཁྲུག་སེ་ཡོད་མཁན་ནང་། དེ་ནས་ང་ཏང་གཅིག་ན་གཅིག་ན་དེ་ནས་འཛིང་མོ་ནང་འཐབ་མོ་ནང་ཟེར་རྒྱུ་ནང་སྡུག་རྒྱུ་ནང་ལྟོ་ཙོགས་སི་ཁེན་ན་གནས་ལུགས་ཤིག་ཁོ་འཇིག་རྟེན་ནི་ན་ཡོད་དེ་ནོག་རྒྱ་གར་ཁོ་རང་ང་ཏང་ཡུལ་ལི་ན་བཞུགས་ནང་ཡོད་དེ་ནོག་མ་ཚད་པའི་མདང་དེ་རིང་དུས་ལ་ཁེན་ན་ང་ཏི་ལ་དྭགས་ཙོགས་སི་ཡུལ་ངུ་ནི་ནང་། དེ་ནས་ཨི་ཙོགས་སི་ཁེན་ན་མི་མཐུན་པའི་ཕྱོགས་མ་མང་པོ་བིངས་སེ་གཅིག་ན་གཅིག་ག་ཁེན་ན་དེ་ནས་སྐྱོན་བརྗོད་བཏང་ཅེས་ནང་གཅིག་ན་གཅིག་ག་ཁེན་ན་དེ་ནས་ང་ཏང་རེས་ན་མ་ན་ཡིན་ན་ཟུ་བ་དུར་རྒྱུ་ནི་མོ་གོ་ཤེས་ཡ་མ་མོལ་ནང་འགྲིག་ཅེས་སི་ཡང་ཁེན་ན་ཞལ་ལྟར་ཡང་ཁེན་ན་དེ་མེད་ད་ཞུ་ཆ་མེད་ན་ང་ཏང་མོལ་བཏང་ཅེས་ཤིག་ནང་དེ་ནས་དེ་ཀ་ན་འབྱུང་ཀ་ནི་དེ་ནས་གནས་ལུགས་རེ་ཡང་མ་རྩོག་པོ་རེ་ཡང་ཤར་ཅེས་ནང་། དེ་ནས་མི་ངུ་ནི་ན་ཞི་བདེ་མེད་མཁན་ནང་ཚེར་ཁ་ཅན་ཅིག་ནང་ཁོང་ཁྲོ་ཅན་ཅིག་ནང་། དེ་ནས་གཅིག་ནང་གཅིག་ཡིན་ན་ཁེན་ན་མཛའ་འབྲེལ་མེད་མཁན། དོ་ཙོགས་སི་གནས་ལུགས་ཁོ་ང་ཏང་འཇིག་རྟེན་པ་ཡིན་ནོག་དེ་ནས་ང་ཏང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཡོད་མཁན་ནི་སྤྱི་ཚོགས་ཤིག་ན། འཁོར་བའི་ནང་ཡོད་མཁན་ནི་ན་ཁོ་ཆེན་འདུག་ག་ནོག་ད་ཡིན་ནང་ཨི་བསླབ་བྱ་བཟང་པོ་ཁེན་ན་ང་ཏང་དག་ས་མི་མཐུན་གཡུལ་རྒྱལ་གསུམ་མི་ཨི་ལྷ་བྲིས་པོ་ཅི་ཞུ་རུག་ཞུ་ན། དེ་ནས་འོ་དེ་མི་མཐུན་པ་ཡོད་པའི་ནང་ཡིན་ན་མཐུན་པ་ཡོང་དགོས་ཤེས་པོ། ཞི་བདེ་མེད་པའི་ནང་ཞི་བདེ་ཡོང་དགོས་ཤེས་པོ། ཁེ་ན་ཙམ་ཅིག་ཁག་ཅན་ཨིན་ནོག་ང་ཏང་ཚང་མའི་ཕི་ཡ། ཅི་ཡ་ཟེར་ན་འཇིག་རྟེན་ནི་ན་ཁེ་ན་ང་ཏང་རྟེན་འབྲེལ་ལི་ཀ་རག་ལས་སེ་ཨིན་གསུངས་སེ་ནོག་སངས་རྒྱས་སི། རྟེན་ཅིང་འབྲེལ་བར་མ་གྱུར་བའི། དངོས་པོ་གང་ཡང་ཡོད་མ་ཡིན། ང་ཏང་ཁེ་ན་སྤྱི་ཚོགས་ཤིག་ན་ང་ཏང་མི་མཐུན་མཁན་ཅིག་ཡོད་འགྲོ། མ་མཐུན་མཁན་ཅིག་ཡོད་འགྲོ། ལྟ་བ་ཟོབས་མཁན་ཅིག་ཡོད་འགྲོ། ཡ་མ་ཟོབས་མཁན་ཅིག་ཡོད་འགྲོ། ཨིན་ནའང་ང་ཏང་ཁེ་ན་འདི་ན་འཇིག་རྟེན་ནི་འདུག་ཅ་ནོག་ང་ཏང་ལ་དྭགས་ཟེར་ན་ལ་དྭགས་ཟེར་ན་བཞུགས་ཤ་ནོག་སྐྱོད་པ་དེ་སྤྱི་ཚོགས་པའི་ཡོད་མཁན་ནི་མི་ལྟ་བ་མཐུན་མཁན་ཡོད་འགྲོ། ཡ་མ་མཐུན་མཁན་ཡོད་འགྲོ། ང་ཏང་སེམས་དང་འགལ་མཁན་ཅིག་ཡོད་འགྲོ། ཡ་མ་འགལ་མཁན་ཅིག་ཡོད་འགྲོ། འགལ་ནའང་མ་འགལ་ནའང་མཐུན་ནའང་མ་མཐུན་ནའང་དེ་ནས་དེ་མ་མཐུན་པ་གཉིས་ཀའང་ཁེ་ན་ཞག་ཞིག་ཐབས་བཅོས་སེ་མཐུན་འབྲེལ་ལ་ཡོང་སེ་མེད་ནས། ཁོ་ཕྱོགས་པོ་ལའང་ཁེ་ན་བདེ་བ་ཡོང་ཆ་མེད་ནོག་ང་ཏང་ཕྱོགས་པོ་ལའང་བདེ་བ་ཡོང་ཆ་མེད་ནོག་ཁོ་ཕྱོགས་པོ་ལའང་སྐྱིད་པ་ཡོང་ཆ་མེད་ནོག་ང་ཏང་ཕྱོགས་པོ་ལའང་སྐྱིད་པ་ཡོང་ཆ་མེད་ནོག་མ་ཚད་པའི་འི་ཙོགས་སི་སྡེ་མ་མཐུན་མཁན་ངོ་ནི་མ་མཐུན་པའི་ཁོ་རང་བྱ་བ་རྐྱང་མཛད་དིན་སྐྱོད་ན། དེ་ནས་སྤྱི་ཚོགས་པོ་ཁོ་རང་གང་མེད་ན་དེ་ནས་ཚེར་ཀ་ཅན་ཅིག་ནང་ཁོང་ཁྲོ་ཅན་ཅིག་ནང་། དེ་ནས་ཟེར་ལོ་སྡུག་ལོ་ནང་ཟེར་རི་ལོ་ཤོ་མ་མང་པོ་ཡོང་ཆ་ནང་། དེ་ནས་སྤྱི་ཚོགས་པོ་ཁོ་རང་གཅིག་ན་གཅིག་ག་ཁེ་ནང་ལྷོ་ཁྱེལ་མེད་མཁན། གཅིག་ན་གཅིག་ག་ཁེ་ནང་བརྩེ་བ་མེད་མཁན་བརྩེ་དུང་མེད་མཁན་དེ་ཟུག་སྤྱི་ཚོགས་ཤིག་ཡོད་ན། དེ་ནས་ཡར་རྒྱས་གོང་འཕེལ་ཙམ་ཅིག་སྐྱོད་ནང་རྒྱུ་ནོར་དཔལ་འབྱོར་རི་ཐོག་ན་ང་ཏང་ཙམ་ཅིག་ཕྱུག་པོ་སྐྱོད་ནང་། ཟ་རྒྱུ་འདོན་རྒྱུ་གོན་རྒྱུའི་ཕྱོགས་ན་ཙམ་ཅིག་སྐྱིད་པོ་ཡོང་ནང་། དེ་ནས་སྤྱི་ཚོགས་པོ་ཁོ་རི་ན་དོ་ཙོགས་སི་གནས་ལུགས་ཤིག་ལུས་ན་མི་མཐུན་པ་ལུས་ན། དེ་ནས་དེ་སྤྱི་ཚོགས་པོ་ཁེ་ན་བདེན་པའི་ང་ཏང་སྐྱིད་པོ་ལོངས་སུ་སྤྱོད་ཅ་སི་སྐབས་མ་དཀོན་མོ་མེད་ནས་ཐོབ་ཅ་མེད་ནོག་ལེ། སྐྱོད་པ་དེ་ཕི་ཡ་ཁེ་ན་འི་མི་མཐུན་ཡུལ་རྒྱལ་གསུམ་པོ་ཁེ་ན་མ་ཁག་ཅན་ཅིག་ཚོར་ང་། འི་ཀ་ཁེ་ན་ང་བི་ཌིའོ་ཅོ་ནང་འགྲིག་ཆ་རག་བསམ། སྐྱོད་པ་ད་འི་མི་མཐུན་ཡུལ་རྒྱལ་གསུམ་པོ་ཅི་ཡ་ཞུས་སོང་ན་མི་མཐུན་ཟེར་ན་ད་ང་ཏང་ཁེན་ཁེན་པ་ལ་མ་མཐུན་མཁན། ང་ཏང་ཡོང་བ་ནོག་མ་མཐུན་མཁན་ཁོ་ག་རུང་ས་ཡོང་བ་ནོག་པ་ལེ། མི་གཅིག་ནང་གཉིས་མ་མཐུན་མཁན་ཡོང་བ་ནོག་ང་ཏང་གྲོང་པའི་ནང་རེ་ན་ཁེ་ན་ནང་ཚང་ཅིག་ཅིག་ནའང་མ་མཐུན་མཁན་ནང་ཡོང་བ་ནོག་ཡུལ་ལི་ན་མ་མཐུན་མཁན་ཡོང་བ་ནོག་ང་ཏང་རི་ལྗོངས་ལྗོངས་ཤིག་ན་མ་མཐུན་མཁན་ཡོང་བ་ནོག་མི་གཅིག་གཉིས་མ་མཐུན་མཁན་ཡོང་བ་ནོག་སྤྱི་ཚོགས་སི་ནང་ཁེ་ན་མི་སྡེ་པོ་ཚོ་གཅིག་ནང་ཡང་པོ་ཚོ་གཅིག་ཡང་མ་མཐུན་མཁན་ཡོང་བ་ནོག་ཨིན་ནང་ཁེ་ན་ཚང་མའི་ཕི་ཡ་ཞི་བདེ་ཡོང་ཆ་ནང་ཚང་མའི་ཕི་ཡ་སྐྱིད་པོ་ཡོང་ཆ་ནང་། རྟེན་འབྲེལ་ལི་དབང་ཡིས་ཁེ་ན་ང་ཏང་གཅིག་ནང་གཅིག་ག་བརྟེན་ཡོད་པ་སང་ན། ཚང་མའི་དོན་དག་ག་གཞུང་ང་ལྟ་ན། དེ་ནས་མ་མཐུན་པའི་སྡེ་ཚང་མ་ཁེ་ན། ཞག་ཤིག་ཞག་ན་ག་ཟུག་ཨང་མཐུན་ནས་མཐུན་འབྲེལ་ནང་མཉམ་པོ་བཞུགས་སེ་མེད་ནས། དེ་ནས་སྤྱི་ཚོགས་ནང་ང་ཏང་ཚང་མའི་ཕི་ཡ་ཁེ་ན་སྐྱིད་པོ་ཡོང་ཆ་སི་དུས་ཤིག་ཤར་ཆ་མེད་ནོག་ཨ་ལེ། སྐྱོད་པ་སང་ན་འི་འོ་མ་བདེ་མོ་ཚོར་ང་འི་ཨ་ཟུག་པོ་ལྷབ་དིས་པོ་ཁེ་ན་ང་ཏང་ཞུས་པ་སང་ན་ད་འི་ན་མི་མཐུན་ཡུལ་རྒྱལ་གསུམ་ཞུ་ན་ཅི་ཡ་ཞུས་སེ་ནོག་ཟེར་ན་མི་མཐུན་ཟེར་ན་ད་མ་མཐུན་མཁན་སྐྱོད་དག་སང་། ཡུལ་རྒྱལ་གསུམ་ཟེར་ན། ཁོའི་ཁེ་ནང་ལྟ་བ་ནང་དེ་ཚང་མ་མ་མཐུན་ནང་ཐབས་བཅོས་སེ་མཐུན་བཅུག་སེ་དེ་ནས་ང་ཏང་ཁེ་ནང་ཚང་མའི་ཕི་ཡ་ཁེ་ནང་སྐྱིད་པོ་ཚང་མའི་ཕི་ཡ་དགའ་མོ་ཚང་མའི་ཕི་ཡ་ཞི་བདེ་ཡོང་ཆ་སི་སྐབས་ཤིག་གནས་ལུགས་ཤིག་ཤར་བཅུག་ག་ཉན་ན་དེ་བོ་ལ་ཁེ་ནང་མི་མཐུན་ཡུལ་རྒྱལ་གསུམ་ཞུས་སེ་ཐིག་འདུག་ཨ་ལེ། ད་གསུམ་པོ་ཅི་ཡ་ཞུས་སེ་ནོག་མི་མཐུན་ཡུལ་རྒྱལ་གསུམ། འི་ལྷབ་དིས་པོ་ཁེ་ནང་ངེ་ཅ་ན་གཟིགས་ན། འི་ན་ཁེ་ནང་ལྷབ་དིས་གསུམ་ཡོང་འདུག་ཨ་ལེ། འི་མི་མཐུན་ཡུལ་རྒྱལ་གསུམ་ཨིན་ན། གཅིག་གཅིག་ཡོང་འདུག་ངེ་ན་ལེ། བྱ་ཁྱུང་ནང་གངས་སེང་དཀར་མོ་གངས་སི་སེང་གེ། གཅིག་གཅིག་ཡོང་འདུག་ངེ་ན་ལེ་ང་ཏང་ཆུའི་ནང་འདུག་ག་དག་སེ་བི་ལེག་ཙོགས་ཤིག་སྲམ་ཟེར་ཡང་ནོག་པ་སྲམ་ནང་ཉ། ཡང་གཅིག་གཅིག་ཡོང་འདུག་ངེ་ན་ལེ་ང་ཏང་ཆུ་སྲིན་ནང་དུང་དཀར། སྐྱོད་པ་འི་གསུམ་པོ་ཁེ་ནང་དེ་ནས་མི་མཐུན་པའི་སྡེ་ཨིན་ནོག་ཨ་ལེ། དཔེར་ན་བྱ་ཁྱུང་ཨིན་ན། བྱ་ཁྱུང་ཁེ་ན་ནམ་མ་འུར་འདུག་མཁན། གངས་སེང་དཀར་མོ་ཁེ་ན་སེ་ཀ་འདུག་མཁན། ས་ནང་ནམ་མི་ཁྱད་སོང་པ་སང་ན་གཅིག་ན་གཅིག་མ་མཐུན་པ་ནོག་ཨིན་ནང་ཁེ་ནང་དུས་སྐབས་ནང་མཉམ་པོ་ཁེ་ན་ང་ཏང་དེ་སྐབས་མཐུན་བཅུག་སེ་ཟུང་འབྲེལ་ལ་ཡོང་བཅུག་དགོས་ཤེས་པོ་ཁེ་ན་ང་ཏང་ཚང་མའི་ཞི་བདེ་ནང་ཚང་མའི་ཕི་ཡ་སྐྱིད་པོ་ཡོང་ཆ་ནང་དེ་ཕི་ཡ་ཁེ་ན་མ་ཁག་ཅན་ནི་ཀྱག་དེ་ཕི་ཡ་ཨིན་ན་ཅི་ཡོང་འདུག་ཞུ་ན་འི་ལྷབ་དིས་པི་ན། དེ་ནས་མགོ་བྱ་ཁྱུང་ཨིན། གཟུགས་པོའི་ཕེད་པོ་བྱ་ཁྱུང་ཨིན། གཟུགས་པོའི་སྨད་པོ་ཁེ་ན་གངས་སེང་དཀར་མོ་ཡོང་འདུག་ཨ་ལེ་སེང་གེ། སྐྱོད་པ་གཅིག་ཁོ་རང་གཅིག་པོ་ཁེ་ན་ནམ་མཁའ་འདུག་མཁན་གཅིག་པོ་སེ་ཀ་འདུག་མཁན་ཨིན་ནོག་ཨིན་ནང་ཁོང་གཉིས་ཀའང་ཁེ་ན་མ་མཐུན་པ་གཉིས་མཐུན་ནས་ཁེ་ན་མཛའ་འབྲེལ་བཅོས་སེ་གཉིས་ཀ་མཉམ་པོ་འདུག་དགོས་ཤེས་སི་སྐབས་ཡོང་ཆ་པོ་མ་ཁག་ཅན་ཨིན་ནོག་མ་ནོག་ དེ་ཙོགས་ལ་གཉིས་པ་ཁེ་ན་དག་ས་ཆུ་སྲམ་ཨིན་ནོག་ཡ་ལེ། ཆུ་སྲམ་ནང་ཉ། ཨིན་ན་ཅི་ཡོང་འདུག་ཞུ་ན་ཨི་ལྷ་བྲིས་པའི་ནང་སྟོད་པོ་ཁེ་ན་ཆུ་སྲམ་ཡོང་འདུག་ཨ་ལེ། སྨད་པོ་ཁེ་ན་ཉ་ཡོང་འདུག་ཡ་ལེ། སྐྱོད་པ་ད་ཆུ་སྲམ་ནང་ཉ་ཨིན་ཁེ་ན་མ་མཐུན་པ་ཡིན་ནོག་ཡ་ལེ། ཅི་ཡ་ཞུ་ན་ཆུ་སྲམ་ཉ་ཁེ་ན་ཆུ་སྲམ་མི་ཟས་ཨིན་ནོག། སྐྱོད་པ་ཁོ་ཁེ་ན་ཉ་ཟོས་སེ་རྡོ་ལོངས་སྤྱོད་དེ་ཁེ་ན་ཁོ་འདུག་ག་ནོག་ཧ་ལེ། ད་ཨིན་ནང་ང་ཏང་དེ་ན་ཆུའི་ནང་ཁེ་ན་ཆུ་སྲམ་པོའང་འདུག་ག་ནོག། དེ་ན་ཆུའི་ནང་ཁེ་ན་ཉའང་འདུག་ག་ནོག། སྐྱོད་པ་སང་ན་གཅིག་ནང་གཅིག་ག་བརྟེན་ཡོད་པ་རྟེན་འབྲེལ་ཨིན་ན་ཁེ་ན་ཁོང་གཉིས་ཀ་མི་མཐུན་པ་ཨིན་ནང་མཐུན་བཅུག་སེ་ཁེ་ན་དེ་ནི་མཉམ་པོ་དེ་ན་ཆུའི་ནང་ཁེ་ན་ཆུ་སྲམ་མང་གནས་སེ་དེ་རིང་ཚག་པ་འདུག་སེ་ནོག། ཉའང་གནས་སེ་དེ་རིང་ཚག་པ་འདུག་སེ་ནོག། སོང་པ་ང་ཏང་ཁེ་ན་ཁོ་རའི་ཆུ་སྲམ་ནང་ཉ་གཉིས་ཀའི་ནང་ཁེ་ན་མི་མཐུན་པའི་སྡེ་ཨིན་ནང་ཁོང་གཉིས་ཀ་ཁེ་ན་མཐུན་ནེ་ཡང་ཐབས་ཤོས་སེ་ཁེ་ན་དེ་ནི་ང་ཏང་ཆུའི་ནང་ཁེ་ན་ཆུ་སྲམ་མང་ཡོང་ནོག། ཉའང་ཡོང་ནོག། གལ་ཏེ་མ་ན་ཆུ་སྲམ་ཚང་མ་ཉ་ཚང་མ་ཁེ་ན་ཟོས་སེ་འགྲངས་སེ་སྟིང་ནང་ཟ་རྒྱུ་མེད་ད་ཁྱོད་ལ་ས་དིན་ཆ་ན་མེད་ཁན་ཅོས་བཏང་ན་དེ་ལས་ཞག་ཤིག་ཡང་ན་ཆུ་སྲམ་མང་མེད་ཁན་སྐྱོད་ཅ་ནོག་ཧ་ལེ། སྐྱོད་པ་དེ་ཕི་ཡ་ཁེ་ན་ཆུ་སྲམ་ངུ་ནི་ཁེ་ན་ཉ་གཅིག་ཟེར་འགྲོ་ཁོའི་གྲོད་པ་འགྲངས་ས་ཅིག་འདུག་ན་ཉ་ཁོ་རིན་ཡོད་ནང་དེ་ནི་དེ་ཉ་ཡང་ས་ད་མེད་ཀྱག། དེ་ན་ཕི་ཡ་ཁེ་ན་ཉ་འུ་ནང་ཁེ་ན་དེ་ཆུ་ན་ཆུ་སྲམ་འདུག་ཟེར་རེ། དེ་ཆུ་ཕངས་སེ་དེ་འོང་ཤེས་མ་ན་པད་ཤོར་རེ་ཉན་ན་མ་ནོག། ཁོ་ཁོ་རང་དེ་ནས་ན་ཁེ་ན་ཆུ་སྲམ་ནང་མཉམ་པོ་ཐབས་དང་ཡོར་མོ་མཛད་དེ་ག་ཟུག་ཨིན་ནང་དེ་ནི་གཉིས་ཀ་ཟུང་འབྲེལ་ལ་འདུག་དགོས་ས་ནོག་ལེ། འདུག་སེ་ཁོ་ཁེ་ན་མ་ཞི་བདེ་ནང་མཉམ་པོ་འདུག་ག་ནོག་ཨིན་ན་ཟུག། སྐྱོད་པ་ས་འོ་ཙོགས་ལ་ཁེ་ན་ང་ཏང་དག་ས་ལྷ་བྲིས་དང་པོ་ཁེ་ན་བྱ་ཁྱུང་ནང་གངས་སེང་དཀར་མོ་ཡོང་འདུག། གཉིས་པ་ཁེ་ན་དེ་ནས་ཆུ་སྲམ་ནང་ཉ་ཡིན་ར་ལེ། སྟོད་པོ་ཆུ་སྲམ་སྨད་པོ་ཉ། འོ་ཏོ་ཁེ་ན་ང་ཏང་མི་མཐུན་ཡུལ་རྒྱལ་གསུམ་ཨིན་ན་གཉིས་པོ་སྐྱོད་ད། དེ་ནས་གསུམ་པ་ཅི་ཡོང་འདུག་ཟེར་ན་ཆུ་སྲིན་ནང་དུང་ཡོང་འདུག་ཡིན་ར་ལེ། དུང་དཀར། ད་འདི་ཆུ་སྲིན་པོ་ཁེ་ན་ང་ཏང་ལྷ་བྲིས་ངུ་ནི་ན། དེ་ནང་ང་ཏང་ཧིན་དུ་ངུ་ནི་ང་ཏང་ཆོས་ལུགས་སི་ནང་ཡོད་ཐེ་འདུག། དེའི་སྐོར་ལ་ང་ཏང་ནང་པའི་ཨ་ཟུག་ངུ་ནི་ན་ད་ང་ཏང་ཆུ་སྲིན་ནི་གདོང་ཟེར་རེ། དེ་ནི་ང་ཏང་མཆོད་ཁང་ངུ་ལ་ཟེའུ་ལྷ་ཁང་ཟེར་ན་དེ་ཐ་མ་ངུ་ལ་ཁེ་ན་ཆུ་སྲིན་ནི་མགོ་ཡོད་ཅ་ནང་། དེ་ནས་བླ་མ་སྐྱེས་བུ་དམ་པ་ཚང་མའི་ཕི་ཡ་ཁྲི་བཤམས་ནང་དེ་ཁྲི་མགོ་ཨ་ཁེ་ན་ཡམ་དོ་གཉིས་ཀ་ལ་ཆུ་སྲིན་ནི་མགོ་ཡོང་ང་མི་འདུག། འོ་དེ་ཆུ་སྲིན་པོ་ནོག། ད་ཨིན་ན་ཟུག་ཁེ་ན་ཆུ་སྲིན་ནང་དུང་གཉིས་ཀ་མ་ན་མཐུན་ན་མེད་ཟེར་ནོག་ལེ། དུང་ཁེ་ན་ཆུ་སྲིན་ས་དེད་ཀྱག་ངེ་ན། འུ་ཟེར་ཁོའི་ཁ་ན་བཞུགས་སོང་སེ་མཇུག་ན་བིང་སོང་སེ། ཆུ་སྲིན་དག་ས་ང་ཏང་པདྨ་བཀའ་ཐང་ངུ་ནི་ན། དེ་ནས་རྒྱལ་པོ་བྱམས་མེད་འབྱོར་ལྡན། དེ་ནས་ང་ཏང་ནོར་བུ་ལེན་ན་སྐྱོད་ཙ་ན་དེ་ནས་ཚོང་དཔོན་རྒད་པོ་ཡ་དྲི་ཡ་མཛད་འདུག་པ། ད་ང་ཏང་ཁྲི་རྒྱ་མཚོ་ཆེན་མོའི་ནང་ཆ་ཆ་སི་ཕི་ཡ་ཁེ་ན་ཅི་ཅི་ཅ་ལག་རེ་དགོས་ས་ནོག་མོ་ལེ། དེ་ནས་དེ་ཚོང་དཔོན་རྒད་པོ་བྱམས་མེད་འབྱོར་ལྡན་ལ་ཨི་ཡོ་ཞུ་ཡ་མཛད་འདུག། དེ་ནས་ཁྲི་རྒྱ་མཚོ་ཆེན་མོའི་ནང་ཆུ་སྲིན་ཡོང་ང་ནོག། ཆུ་སྲིན་ཁེ་ན་མ་འཇིགས་མོ་ནོག། དེ་ནས་དེ་ཆུ་སྲིན་སད་པའི་དུང་ནི་སོལ་མ་དགོས་མོ་ལེ། དེ་ནས་དེ་ཆུ་སྲིན་པོ་ཁེ་ན་སད་ཅ་སི་ཕི་ཡ་དུང་དཀར་དགོས་ས་ནོག་མོ་ལེ། སྐྱོད་པ་སང་ན་དུང་ཁེ་ན་ཆུ་སྲིན་ས་ཡ་ཙ་ཁོང་གཉིས་ཀ་མ་མཐུན་པའི་སྡེ་ནོག། ཨིན་ནང་སྐབས་ནང་མཉམ་པོ་དུས་ནང་མཉམ་པོ་ཁེ་ན་མ་མཐུན་པའི་སྡེ་ཨིན་ནང་དེ་ན་ཁྲི་རྒྱ་མཚོ་ཆེན་མོའི་ནང་ཡང་ཆུ་སྲིན་ནང་ཡོད་ཀྱག། དུང་ཡང་ཡོད་ཀྱག། ཁོང་གི་སང་ཁེ་ན་རྟེན་འབྲེལ་ལི་ཀ་ཡོད་པ་སང་ན་དེ་དུང་པོ་ཆུ་སྲིན་པོ་གང་མ་མ་ས་ད། ཆུ་སྲིན་པོ་གང་མ་དུང་པོ་གང་མ་ཁེ་ན་ཁོའི་ཁེ་ན་དགྲ་བོ་ནོག་ས་མ་ས་མ་ཁེ་ན་བེ་ལེན་སི་ཅོས་སེ་ང་ཏང་ཁེ་ན་འདྲ་འདྲ་ཅོས་སེ་ཐབས་ནང་ཡོར་མེ་ན་ཁེ་ན་དེ་ནས་ཞི་བདེ་ནང་མཉམ་པོ་འདུག་འདུག་ཨ་ནོག་ཨ་ལེ། ཡོད་པ་འོ་ཨི་གསུམ་པ་ཁེ་ན་དེ་ནས་མགོ་ཆུ་སྲིན་མཇུག་པོ་དུང་ཡོང་འདུག་ཨ་ལེ། ཡོད་པ་ཨི་ཡོ་ཁེ་ན་ང་ཏང་དག་ས་མི་མཐུན་ཡུལ་རྒྱལ་གསུམ་ཞུ་ཟེར་ནོག་ད། ད་ཨི་ན་ཁེ་ན་ང་ཏང་བསླབ་བྱ་ཅི་རེ་ཨི་ན་ཐོབ་པ་ཙམ་ནོག་ཟེར་ན། ཞི་བདེ་ཟེར་ཁན་པོ་ཁེ་ན་ང་ཏང་མི་མཐུན་པ་མེད་ཁན། ང་ཏང་གཅིག་ན་གཅིག་བློ་མ་མཐུན་ཁན་མེད་ཁན། དེ་ང་ཏང་སྤྱི་ཚོགས་ཤིག་ན་མི་ཚང་མའི་བསམ་པ་གཅིག་གཅིག། ཐུགས་བསམ་གཅིག་གཅིག། ལྟ་བ་གཅིག་གཅིག། སྤྱོད་པ་གཅིག་གཅིག་ཡོང་སྲིད་ཅེས་ཨིན་མེ་ནོག་མ་ན། མ་དཀགས་པོ་ནོག། སྤྱི་ཚོགས་ཟེར་ན་མ་ན་ཡོང་སྲིད་ཅེས་མེ་ནོག། ང་ཤི་བསམ་མ་དེའོ་ཡང་ཚང་མ་བསམ་ཅེས། ངའི་ལྟ་བ་ཅི་ཡོད་དེའོ་ཡང་ཚང་མ་བསམ་ཅེས། དེ་ཚང་མའི་ཡང་ལྟ་བ་དེ་ན་ཡོད་ཅེས། ངའི་སྤྱོད་པ་ག་ཟུག་ཤིག་ཡོད་དེ་ཚང་མ་ཡང་ཚང་མའི་ནང་དེ་ན་སྤྱོད་པ་ཡོད་ན་ཁོ་ཅང་ཞི་བདེ་རང་བཞིན་ནི་ལུས་ཤེས་ཨིན་ནོག། ཨིན་ནང་འདི་ཟུག་གནས་ལུགས་ཤིག་ཁེ་ན་ང་ཏང་མ་ན་ཤར་ཅེས་ཨིན་མེ་ནོག། ཅི་ཡ་ཞུ་ན་མི་སོ་སོ་བ་ཁེ་ན་ཐུགས་སེམས་སོ་སོ་ཡོད་ཀྱག། ལྟ་བ་སོ་སོ་ཡོད་ཀྱག། ཁོང་གི་མི་ཚེ་ཉམས་མྱོང་སོ་སོ་ཡོད་ཀྱག། ཁོང་གི་ཁེ་ནང་ང་ཏང་བསམ་པ་བཏང་ཚུལ་སོ་སོ་ཡོད་ཀྱག། སྐྱོད་པ་སྤྱི་ཚོགས་སི་ནང་རྙོག་དྲ་ཁོ་མ་ལུས་ཤ་ཟིན་ནོག་ལེ། ཡིན་ནང་སྤྱི་ཚོགས་སི་ནང་ང་ཏང་རྙོག་དྲ་ཡོད་ནང་དེ་ན་རྙོག་དྲའི་ཁྲོད་ཁེ་ན་ང་ཏང་ག་ཟུག་ཨི་རྙོག་དྲ་ཚང་མ་ཁེ་ན་ང་ཟུག་ཨི་མི་མཐུན་པ་ཚང་མ་ང་ཏང་ག་ཟུག་ཁེ་ན་ང་ཏང་དག་ས་ད་ག་ཏང་ཅི་ཡོད་ཅན་དགྲ་ཚང་མ་ག་ཟུག་ཁེ་ན་འཁྲུག་པ་ཚང་མ་ག་ཟུག་ཁེ་ན་རྩོད་པ་ཚང་མ་དེ་ནས་ང་ཏང་མེད་མཁན་བཅོས་སེ། གཅིག་ན་གཅིག་གི་ནང་ཁེ་ན་ཞལ་ལྟ་ས་ལེ་སྤེ་ར་ས་ལེ། དེ་ནས་ཨི་མི་མཐུན་པ་ཚང་མ་ཁེ་ན་མེད་མཁན་བཅོས་སེ་ཁེ་ན་ཞི་བདེ་དགོས་ཤེས་པོ་ཁེ་ན་ང་ཏང་ཚང་མའི་ཕི་ཡ་མ་ཁག་ཅན་ཡིན་ནོག། ཨ་ཟེ་ལང་ཁག་ཅན་ཡིན་ནོག། ཨི་ཟེ་ལང་ཁག་ཅན་ཡིན་ནོག། སྐྱོད་པ་ས་ན་ཨི་ན་ཁེ་ན་འོ་ཙོགས་སི་བསླབ་བྱ་མ་བཟང་པོ་ཡོད་ནོག། ག་ན་ཁེ་ན་ང་ཏང་འདུག་མོ་ན་ནོག། གི་སྤྱི་ཚོགས་ཤིག་ན་དེ་ནི་ང་ཏང་དཀར་པོ་ནང་ནག་པོའི་ནང་ཅི་ཚང་མ་གཟིགས་ས་མ་ཉན་ཆ་མི་འདུག། མ་མང་པོ་གནས། མ་མང་པོ་སྐབས། མ་མང་པོའི་ཁེ་ན་གནས་ལུགས་པོ་ཁེ་ན་ང་ཏང་སྨུག་པོ་ཡོད་ད་ནོག་བ་ལེ། དཀར་པོའང་མེན་མཁན་ནག་པོའང་མེན་མཁན་སྨུག་པོ། དེ་སྨུག་པོ་ཁེ་ན་དེ་ནི་ང་ཏང་སྨུག་པོའི་ནང་འཐེན་ལྷོད་ཛད་དེ། ང་ཏང་མི་མཐུན་པའི་ཕྱོགས་ལང་ཁེ་ན་ཁོང་ཨི་མི་ནག་པོ་ནོག་ཟེར་ནང་མ་ན་པད། ད་འདི་མི་ནང་ད་མ་ན་སྤེ་རའང་མ་བཏང་། ཨི་མི་ནང་མཉམ་པོ་འབྲེལ་འགྲུའང་མ་བོར། ཨི་མི་ཁེ་ན་ནག་པོ་ནོག་མ་ན་བིལ་ཀུལ། དེའོ་མོ་ལེ། དེ་ནི་ང་ཏང་དེའོ་ནང་མཉམ་པོ་ཞལ་ལྟ་སལ་ཆ། ཁོང་གི་ལྟ་བ་ཅི་འདུག། ཁོང་གི་བསམ་པ་ཅི་འདུག། དེའོ་མ་ན་མ་ཡ་ན་ཁྱེད་རང་ནག་པོ་ནོག་མ་ན་བིལ་ཀུལ་ནག་པོའི་གྲངས་སི་ན་བཏང་སེ་ན་བོར་ན། དེ་ནི་ནག་པོ་ནག་པོ་ཨ་ལུས་ཤ། ང་རང་དཀར་པོ་ཡིན་བསམ་མཁན་པོ་དཀར་པོ་ཨ་ལུས་པ་སང་ན། དེ་ནི་དེ་ན་ཁེ་ན་ཞི་བདེ་ཁེ་ན་མ་ན་ཡོང་ཆ་དུ་ཡིན་མེད་ནོག་ཨ་ལེ། ཡ་དེ་ན་ཙོགས་ལ་ཁེ་ན་ནག་པོ་ཕྱོགས་པོ་ཁེ་ན་དཀར་པོ་ཨ་ཨི་མི་དཀར་པོ་ནོག། ཁོ་ལ་ང་ཏང་འབྲེལ་ཤ་ཟིན་མི་ནོག། ཁོ་ཁེ་ན་ཡུལ་ཤིག་ཟིན་ནོག། ཁོ་སྟན་ཤིག་ཟིན་ནོག། ཁོའི་བསམ་པ་ཁེ་ན་བིལ་ཀུལ་ང་ཏང་ནང་མཐུན་ཆ་ཟིན་མི་ནོག། ཨ་ཟུག་གི་ནོག། ཁོ་ཨ་ཟུག་གི་ནོག་མོ་ལེ། ཨ་ཕྱོགས་པི་ཡང་ཁེ་ན་ཞལ་ལྟ་ལ་ཁེ་ན་ཐུགས་བསམ་ལྷོད་ལྷོད་མཛད་དེ། དེ་ནས་མ་ཉན་ན། ཁོ་ཤི་ཟེར་ནོག་དེའོ་ཧ་གོ་ཆ་ཟེར་བརྩོན་འགྲུས་མ་བཅོས་ན། དེ་ནས་ཨི་དཀར་པོ་ནང་ནག་པོའི་འཐབ་ཆ་འཛིང་ཤ་པོ་ཁེ་ན་ཁོ་ཚར་ཆ་ཟིན་མི་ནོག། མ་ཚར་ན་ཞི་བདེ་ལུས་ཤ་མི་ནོག། ཞི་བདེ་མ་ལུས་ན་མ་མཐུན་ན་སོ་སོ་འདུག་ན། སྤྱི་ཚོགས་ཤིག་ཡིན་ན་ཁེ་ན་ང་ཏང་ལ་དྭགས་ཟེར་ན་ལ་དྭགས་སོ་ཟེར་ན་ཁེ་ན་ང་ཏང་དེ་རིང་མེན་ཐོ་རས་མེན་སྐལ་པ་ན་སྐལ་པ་ཤི་ཤི་ཚག་པ་ང་ཏང་མི་རབས་ན་མི་རབས་འཛོམས་སེ་བཞུགས་ཤ་ནོག་ཨ་ལེ། ཡོད་པ་དེ་ན་ཁེ་ན་དེ་ལྟ་བ་ཁེ་ན་ང་ཏི་དཀར་པོ་ནང་ནག་པོ་ཁུ་རི་ན་པོ་ཁོ་དཀར་པོ་ནོག་ང་ཏང་ནག་པོ་ནོག་མ་ན་མ་ན་དེ་སྐེ་ན་ཅང་འབྲེལ་མེད་ཀྱག། ཁོ་ཅི་ཟེར་མཁན་པོ་གང་མ་དོན་དག་མེད་མཁན་ཡིན་ནོག། ང་ཏང་ཟེར་མཁན་པོ་ས་ཡིན་ནོག། མོ་ལེ་བཞུགས་ན། དེ་ནས་དེ་ན་ཞི་བདེ་ཡོང་ཆ་མེད་ནོག་ཨ་ལེ། དེ་ནས་ཞི་བདེ་མེད་ན། དེ་ནས་བདེན་པའི་ང་ཏང་ཁེ་ན་ཞི་བདེ་ཀ་མ་ཡོང་ན། དེ་ནས་ང་ཏང་ཅི་ཡར་རྒྱས་གོང་འཕེལ་ཆེན། ཅི་ནོར་ལོངས་སྤྱོད་དང་ལྡན་ཡིན། ཅི་ཟ་རྒྱུ་འཐུང་རྒྱུ་འབྱོར་ཡིན། ཅི་ག་རི་གོ་ར་འབྱོར་ཡིན། ནང་ང་ཏང་ཙམ་ཅིག་ཆེན་མོ་རྩིག་ཡིན། ཚོང་ང་ཏང་ཙམ་ཅིག་ཞིག་པོ་མཛད་ཡིན། ཡིན་ནང་ཁེ་ན་སྤྱི་ཚོགས་སི་ན་ཞི་བདེ་མེད་ན། དེ་ནས་ང་ཏང་ཚང་མ་དོན་དག་པོ་ཁེ་ན་རྟེན་འབྲེལ་ལི་ཀ་ཡོད་པ་སང་ན། གཅིག་ན་གཅིག་བརྟེན་ཡོད་པ་སང་ན། རྟེན་འབྲེལ་ལི་ཚུལ་ལི་ན་རྟེན་འབྲེལ་ལི་གནས་ལུགས་སི་ན། དེ་ནས་ང་ཏང་མི་མཐུན་པ་གུན་ནང་མཐུན་བཅུག་དགོས་ཤ་ནང་། ཨེ་ནས་ཨི་འཁྲུག་པ་ཚང་མ་ཨི་རྩོད་པ་ཚང་མ་ཨི་ཟེར་རྒྱུ་ཚང་མ་ཨི་སྡུག་རྒྱུ་ཚང་མ། དེ་ནས་ང་ཏང་གཅིག་ན་གཅིག་ཡ་ཞལ་ལྟ་ས་ལེ། གཅིག་ན་གཅིག་ཡ་སེམས་པ་གཙང་སེ་སྤེ་ར་མོ་ལེ། གཞན་མང་བཤད་བཅུག་སེ་རང་ཡང་བཤད་དེ། དེ་ནས་དེ་ཚང་མ་ལ་ཉན་ནས། གལ་ཏེ་དེ་ནས་ང་ཏང་ཁེ་ན་ཨི་ཚང་མ་ཁེ་ན་བདེ་མོ་ཅོ་སེ་ཉན་ན། དེ་མི་མཐུན་པའི་ཕྱོགས་ཐམས་ཅད་མཐུན་ཆ་ཟིན་ནོག་ལེ། མི་བདེ་བའི་ཕྱོགས་ཐམས་ཅད་བདེ་ཆ་ཟིན་ནོག། དེ་ནས་དུས་བདེ་ས་འཇམ་ཡོང་ཆ་ནོག། དེ་ནས་སྐྱིད་པོ་ཡོང་ཆ་ནོག། དེ་ནས་དགའ་མོ་ཡོང་ཆ་ནོག། དེ་ནས་སྤྱི་ཚོགས་སི་ན་བདེན་པའི་ཡར་རྒྱས་གོང་འཕེལ་ཡོང་ཆ་ནོག། དེ་ནས་སྤྱི་ཚོགས་སི་ན་ཁེ་ན་ང་ཏང་བཀྲ་ཤིས་ཤ་ནོག། ང་ཏང་རྒྱུ་ལག་ཤ་ནོག། དེ་ཕི་ཡ་ཁེ་ན་མི་མཐུན་པའི་ཕྱོགས་ཟེར་རེ། ཁོ་དཀར་པོ་ནོག་ང་ནག་པོ་ནོག་མ་མོ་ལ། དཀར་པོ་ནང་ནག་པོ་གཉིས་ཀ་མཉམ་པོ་ཁྱོངས་སེ་ཨི་ཁེ་ན་ང་ཏང་མི་མཐུན་གཡུལ་རྒྱལ་གསུམ་ཙོགས་ལ་ཁེ་ན། གནམ་མི་བྱ་ཁྱུང་ནང་སེ་ཁེ་ན་སེང་གེ་དཀར་མོའང་མཉམ་པོ་འདུག་སྲིད་ཆ་ཟིན་ནོག། ཆུའི་ནང་ཡོད་ཁན་ནི་སྲམ་ནང་ཉའང་ཁེ་ནང་དེ་ན་ཆུའི་ནང་ཉམ་པོ་དུག་སེ་ལྡ་ཅེས་ཨིན་ནོག། ཡང་དེ་ན་ཙོགས་ལ་ཁེ་ནང་ང་ཏང་ཆུ་སྲིན་ནང་དུང་ཨིན་ནང་གཅིག་ནང་གཅིག་མ་མཐུན་པ་ཨིན་ནོག། ཨིན་ནང་མཐུན་ནེ་ཡང་དེ་ན་ཁྲི་རྒྱ་མཚོ་ཆེན་མོའི་ནང་ཁེ་ནང་ཁོང་ཆུ་སྲིན་ནང་ཡར་རྒྱས་གོང་འཕེལ་ཆེད་ཀྱག། དུང་ཡང་ཡར་རྒྱས་གོང་འཕེལ་ཆེད་ཀྱག། འི་གཉིས་ཀ་མ་མཐུན་པ་གཉིས་ཀ་དེ་ཁྲི་རྒྱ་མཚོ་ཆེན་མོའི་ནང་མཐུན་ནེ་ཡར་རེ་དེ་ནེ་འགྲུལ་ལ་ནོག་ཉམ་པོ་ལེ། འོ་དེ་ན་ཕི་ཡ་ཁེ་ནང་འི་ན་ཁེ་ནང་བསླབ་བྱ་མ་བདེན་པའི་བཟང་པོ་ཁེ་ནང་འི་ན་ཡོད་དེ་ནོག། ང་ཏང་ཚང་མའང་ཁེ་ནང་ཐུགས་བསམ་སལ་དགོས་ཤེས་ཨིན་ནོག་འི་ཀ། དེ་ཐུགས་བསམ་སལ་ན་དེ་ནེ་མི་མཐུན་པའི་ཕྱོགས་ཐམས་ཅད་མཐུན་པར་འགྱུར་ཅེས་ནང་དེ་ནེ་ཞི་བདེ་ཡོང་ཅེས་ནང་ང་ཏང་མི་མཐུན་པ་མི་མཐུན་པ་ཟེར་ནོག་པ། ད་ང་ཏང་དེ་མི་མཐུན་པ་ཁེ་ནང་མེད་ཁ་མེད་མ་མཐུན་ཁན་པོ་ཕམ་བཅུག་སེ་ཁེ་ནང་ང་ཏང་དེ་ཀ་ན་བཀྲ་ཤིས་པོ་ནང་རྒྱུ་ལགས་པོ་ནང་དེ་ནེ་དེ་ཀ་ན་ལས་དོན་འགྲུབ་ཤ་ཅ་ནོག་ཟེར་ན་ཕམ་ཀ་ལ་ཁེ་ནང་དེ་ནེ་ལས་དོན་འགྲུབ་མེད་ཀྱག། ག་ཟུག་ལས་དོན་འགྲུབ་བེད་ཀྱག་ཟེར་ན། ཕམ་བཀལ་བའི་ནང་དེ་ནེ་ང་ཏང་ཀུན་སློང་བཟང་པོ་ནང་ཉམ་པོ་ཞལ་ལྟ་རེ་ས་ལེ། ཐུགས་སེམས་ཚང་མ་ཁེ་ནང་ང་ཏང་མི་རེ་རེ་ཁེ་ནང་ཆུང་ངུན་མ་ཅོ་བ་ཙ་པིག་སྐྱེད་དེ་ཐུགས་སེམས་ཆེན་མོ་ཅོས་སེ། དེ་ནེ་ཨ་དེ་ཡང་ཁེ་ནང་ཞལ་ལྟ་རྒྱལ་ལ་ཅོས་སེ་ཉན་ནེ། ང་ཏི་ཡང་ཁེ་ནང་ཞལ་ལྟ་མོལ་ཁན་པོ་ཁེ་ནང་དེ་ནེ་སྤྱི་ཚོགས་ལ་ཕན་ཅེས་ནང་དེ་ནེ་གཞན་ཕན་བྱང་ཆུབ་ཀྱི་སེམས་ནང་ཉམ་པོ་ཀུན་སློང་བཟང་པོ་ནང་ཉམ་པོ་ཞལ་ལྟ་མོལ་ལེ་ན་ཁོ་མ་མཐུན་པའི་སྡེ་མཐུན་ཅེས་ཨིན་ནོག་ལེ། མི་བདེ་བའི་སྡེ་བདེ་ཅེས་ཨིན་ནོག་ལེ། བདེ་ན་ང་ཏང་ཚང་མ་གཅིག་སྒྲིལ་སྐྱོད་ཅ་ནོག། གཅིག་སྒྲིལ་སྐྱོད་ན་དེ་ནེ་སྤྱི་ཚོགས་སི་ནང་བདེན་པའི་ཞི་བདེ་ལུས་ཤ་ནོག། ཞི་བདེ་ལུས་ན་དེ་ནེ་ཡར་རྒྱས་གོང་འཕེལ་ཡོང་ཅ་ནོག། ཨེ་ནེ་སྐྱིད་པོ་ཡོང་ཅ་ནོག། ཨེ་ནེ་དགའ་མོ་ཡོང་ཅ་ནོག། དེ་ཕི་ཡ་ང་འི་བསླབ་བྱ་ཁེ་ནང་མ་བདེ་མེད་ཚོར་ཨི་ཆའང་ཚང་མའི་སྤྱན་ལམ་སྙན་ལམ་ཕུལ་ཅེས་ལ། དེ་ནེ་ཨིན་ན་མེན་ན་མི་ཞུ། ང་ཏང་མི་མཐུན་གཡུལ་རྒྱལ་གསུམ་མི་འི་བསླབ་བྲིས་པའི་ཀ་ན་དེ་ནེ་འི་བསླབ་བྱ་བཟང་པོ་ང་ཏང་ཐོབ་འདུག་ག་ལེ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།